ເຖິງວ່າຂະເໝນດີ້ນທຸລົນທຸລາຍ, ປະທ້ວງໄທທຳລາຍບັນໄດໄມ້, ຄັດຄ້ານຈັດທ່ອງທ່ຽວປາສາດຕາຄວາຍ. ກະຊວງວັດທະນະທຳກຳປູເຈຍອອກຄຳຖະແຫຼງປະທ້ວງໄທທຳລາຍບັນໄດຂຶ້ນປາສາດຂະໜາ ໂດຍເຈົ້າໜ້າທີ່ທະຫານຂອງໄທ ແລະ ປະຕິເສດແຜນການຂອງໄທທີ່ຈະຈັດການທ່ອງທ່ຽວ ແລະ ກິດຈະກຳທາງສາສະໜາທີ່ປາສາດຕາຄວາຍ. ປາກທ່ອງສັນຕິພາບແຕ່ຕົງຂ້າມກັບການກະທຳ. ຝ່າຍກຳປູເຈຍປຣີດແຕກ ເພາະການກະທຳຂອງຝ່າຍໄທໄປກະແທກຕ່ອມອິດສາຂະເໝນແຕກ. ຝ່າຍປົກຄອງ ແລະ ຝ່າຍທະຫານແທັກທີມກັນເປີດອາຊາປາສາດຕາຄວາຍເນີນ 350 ມາກັນໃຫ້ລົ້ນທະລັກກະຊາກເສດຖະກິດຊາຍແດນ, ໂກຍເມັດເງິນທ່ອງທ່ຽວໃຫ້ຊ່ຳ. ທະຫານໄທຍັນຄຸ້ມກັນແໜ້ນໜາ. ຝ່າຍປົກຄອງ ແລະ ຝ່າຍທະຫານວາງແຜນການເປີດພື້ນທີ່ປາສາດຕາຄວາຍ ເນີນ 350 ອຳເພີພະນົງດົງລັກ ຈັງຫວັດສຸລິນ ເພື່ອກະຕຸ້ນເສດຖະກິດ ແລະ ການທ່ອງທ່ຽວໃນພື້ນທີ່, ໂດຍມີກຳນົດການເປີດເຂົ້າທ່ອງທ່ຽວໃນວັນທີ 6 ເຖິງ 7 ມິຖຸນາຍົນນີ້ ແລະ 13 ເຖິງ 14 ມິຖຸນາຍົນນີ້. ທັງນີ້ເຈົ້າໜ້າທີ່ກຳນົດໃຫ້ເຂົ້າຊົມໄດ້ໄມ່ເກີນ 1,000 ຄົນຕໍ່ວັນ, ຄ່າລົດໄປກັບ 100 ບາດຕໍ່ຄົນ, ຫາກເດັກສູງໄມ່ເກີນ 130 ເຊັນຕີແມັດເຂົ້າຟຣີ. ທີ່ສຳຄັນຄືພົກນ້ຳດື່ມ, ຢາດົມ, ໝວກ ຫຼື ຮົ່ມກັນແດດມາດ້ວຍ, ເນື່ອງຈາກສະພາບອາກາດທີ່ຮ້ອນຈັດ, ໂດຍເຈົ້າໜ້າທີ່ທະຫານ ແລະ ໜ່ວຍງານທີ່ກ່ຽວຂ້ອງຄອຍດູແລອຳນວຍຄວາມສະດວກ, ພ້ອມຂໍໃຫ້ຜູ້ທີ່ມາທ່ຽວຊົມທຸກຄົນປະຕິບັດຕາມຄຳແນະນຳຢ່າງເຄັ່ງຄັດ. ອີກເລື່ອງທີ່ທຳໃຫ້ຝ່າຍກຳປູເຈຍຫົວເສຍ ເພາະທະຫານໄທຍັນຍຶດເບັດເສັດດ້ານບົນຊ່ອງຂະໜາ, ທຳລາຍຖິ້ມກະເຊົ້າລຳລຽງ, ເຜົາບັນໄດໄມ້, ຕັດເສັ້ນທາງທະຫານຂະເໝນໝົດສິດປີນຂຶ້ນມາຢັງເຊີງດູລາດລາວລາດຕະເວນແດນໄທ. ກອງທັບພາກທີ 2 ຢືນຢັນວ່າຝ່າຍໄທໄດ້ທຳລາຍກະເຊົ້າລຳລຽງກຳລັງພົນ ແລະ ສິ່ງອຸປະກອນ, ຕະຫຼອດຈົນໄດ້ເຜົາທຳລາຍບັນໄດໄມ້ຈາກຈຸດດ້ານບົນທີ່ຝ່າຍໄທຍຶດຄອງລົງໄປເຖິງຈຸດພັກກາງ ເປັນໄລຍະທາງປະມານ 250 ເມດ. ດັ່ງນັ້ນ ທະຫານກຳປູເຈຍໄມ່ສາມາດນຳກຳລັງພົນເຈາະທາງຂຶ້ນພື້ນທີ່ບໍລິເວນປາສາດຂະໜາ ຊຶ່ງຕັ້ງຢູ່ບໍລິເວນຊ່ອງຂະໜາ ອຳເພີກາບເຊີງ ຈັງຫວັດສຸລິນ ໃນລັກສະນະຢັງເຊີງດູລາດລາວ ແລະ ພະຍາຍາມເຂົ້າໃກ້ການວາງກຳລັງຂອງຝ່າຍໄທ ແລະ ໜ່ວຍສະເພາະກິດທີ່ຮັບຜິດຊອບໃນພື້ນທີ່ ດຳເນີນການມາດຕະຖານຮັກສາຄວາມໝັ້ນຄົງຢ່າງເຂັ້ມງວດ, ໂດຍໄດ້ຕິດຕັ້ງຮົ້ວລວດໜາມຕະຫຼອດແນວຂອບໜ້າຜາ, ຈັດວາງຈຸດເຝົ້າຕວດ ແລະ ຈັດສ້າງທີ່ໝັ້ນດັດແປງທີ່ມີຄວາມແຂງແຮງ, ພ້ອມສາມາດປະຕິບັດການຕອບໂຕ້ໄດ້ທັນທີຫາກເກີດສະຖານະການທີ່ສົ່ງຜົນກະທົບຕໍ່ຄວາມໝັ້ນຄົງ ຫຼື ອະທິປະໄຕຂອງໄທ. ອ້າງມາໄດ້ສ້າງເພື່ອອະນຸລັກປ່າ, ໄມ່ໄດ້ເຂມືອບແດນໄທ. ຝ່າຍກຳປູເຈຍອ້າງວ່າບັນໄດທາງຂຶ້ນປາສາດຂະໜາຄວາມຍາວ 325 ເມດ, ຈຳນວນ 1,181 ຂັ້ນ, ຊຶ່ງກຳປູເຈຍສ້າງຂຶ້ນເມື່ອປີ 2560 ນັ້ນ, ມີວັດຖຸປະສົງເພື່ອການອະນຸລັກ ແລະ ອຳນວຍຄວາມສະດວກແກ່ຜູ້ມາເຢືອນ ແລະ ຄົນໃນພື້ນທີ່. ການທີ່ໄທຮື້ຖອນບັນໄດດັ່ງກ່າວ, ກຳປູເຈຍມອງວ່າເປັນການທຳລາຍມໍລະດົກທາງວັດທະນະທຳ ແລະ ເຈດຕະນາລົບລ້າງຫຼັກຖານການດູແລພື້ນທີ່ຂອງຝ່າຍກຳປູເຈຍທີ່ມີມາຢ່າງຍາວນານ. ຂະນະທີ່ການທ່ອງທ່ຽວຂະເໝນຊົບເຊົາ ຈຶ່ງອິດສາຝ່າຍໄທກຳລັງບູມທ່ອງທ່ຽວປາສາດຕາຄວາຍ, ຈຶ່ງອອກມາຄັດຄ້ານການຈັດກິດຈະກຳທ່ອງທ່ຽວຂອງຝ່າຍໄທ ທີ່ຕຽມເປີດປາສາດຕາຄວາຍໃຫ້ນັກທ່ອງທ່ຽວເຂົ້າຊົມ, ລວມເຖິງການຈຳໜ່າຍຕົ໋ວ ແລະ ຈັດພິທີກຳຕ່າງໆ, ໂດຍລະບຸວ່າກິດຈະກຳເຫຼົ່ານີ້ຜິດກົດໝາຍ ແລະ ເປັນການສ້າງຄວາມເຂົ້າໃຈຜິດກ່ຽວກັບສິດໂດຍການຄອບຄອງພື້ນທີ່ ເພື່ອນຳໄປສູ່ການສ້າງຄວາມຊອບທຳໃນການຄອບຄອງດິນແດນ. ເຊັກເສດຖະກິດຂະເໝນດີຫຼືແຍ່ ພິຈາລະນາຈາກການທ່ອງທ່ຽວ. ພົ້ນພິດປິດດ່ານ ເງິນໄມ່ພໍຢ່າໃຊ້. ຕຸກຕຸກຂະເໝນຈອດແຊ່ເປັນວັນລໍເກີໄຮ້ນັກທ່ອງທ່ຽວໃຊ້ບໍລິການ. ຍິ່ງໄກຂະເໝນແມ້ຈະດຳລາຄາພາຊົມຕົວນະຄອນວັດ ທັງເດືອນລູກຄ້າຍັງໄມ່ເຂົ້າສັກຄົນ. ສື່ກຳປູເຈຍລາຍງານສະຖານະການການທ່ອງທ່ຽວອ້າງອີງອັງກໍເອັນເຕີໄພຣສ໌ ລະບຸວ່າ ການຊື້ຕົວເຂົ້າຊົມອຸທະຍານໂບລານສະຖານອັງກໍລົດລົງ 31 ເປີເຊັນ. ໄກນຳທ່ຽວບາງຄົນມີລູກຄ້າແຄ່ສາມເຖິງສີ່ຄົນຕໍ່ວັນຕະຫຼອດທັງເດືອນ, ຂະນະທີ່ຫຼາຍຄົນໄມ່ມີລູກຄ້ານັກທ່ອງທ່ຽວ ແມ້ຈະລົດລາຄາຕົວກໍຕາມ. ຂະນະດຽວກັນ ລົດຕຸກຕຸກ ຫຼື ຊາວກຳປູເຈຍຮຽກວ່າລີໂມກ ສະຖານະການຍ່ຳແຍ່ໄມ່ແພ້ກັນ ເພາະຕ້ອງຈອດລຽງລາຍຕໍ່ຄິວຍາວຢຽດ ເພາະໄມ່ມີລູກຄ້າໃຊ້ບໍລິການ. ສົມແລ້ວທີ່ຖືກຕັ້ງສາຍາວ່າ ເຄມໂບເດຍ. ມິໜຳຊ້ຳຍັງມະໂນວ່າເປັນປາສາດຂອງຕົວເອງ ທັງທີ່ຢູ່ໃນດິນແດນໄທຊັດໆ. ກຳປູເຈຍອ້າງວ່າປາສາດຕາຄວາຍ ແລະ ປາສາດຂະໜາຕັ້ງຢູ່ບົນພື້ນແຜ່ນດິນຂອງກຳປູເຈຍ. ໂດຍອ້າງອີງຫຼັກຖານຈາກສົນທິສັນຍາຝຣັ່ງເສດສະຫຍາມປີ ຄ.ສ. 1904 ແລະ 1907 ລວມເຖິງກົດໝາຍລະຫວ່າງປະເທດ, ພ້ອມຮຽກຮ້ອງໃຫ້ໄທຍຸຕິການທຳລາຍມໍລະດົກທາງວັດທະນະທຳ ແລະ ເຄົາລົບຂໍ້ຜູກພັນລະຫວ່າງປະເທດ. ທັງນີ້ ກຳປູເຈຍຢ້ຳຈຸດຢືນວ່າ ການປົກປ້ອງອະທິປະໄຕຂອງຕົນຜ່ານແນວທາງສັນຕິພາບທາງການທູດ ແລະ ຂະບວນການທາງກົດໝາຍ. ຍິ່ງໄດ້ຮູ້ວ່າຜູ້ນຳຂະເໝນຄຸຍໂວ ນັກທ່ອງທ່ຽວແຫ່ມາທ່ຽວຂະເໝນ, ແຕ່ເສມາລາດງຽບເຫງົາ, ແຕ່ໂຊຍອດໄຟບິນດີເກີນຄາດ, ໂຮງແຮມທີ່ພັກລ້າງຄົນ, ພໍ່ຄ້າແມ່ຄ້າວ່າງຈັດນັ່ງຕົບຍຸງ. ນັກທຸລະກິດພູດເອງ, ນະຄອນວັດສິ້ນມົນຂລັງ. ສື່ລາຍງານຂ່າວເສດຖະກິດກຳປູເຈຍທີ່ຖືກຂະໜານນາມວ່າເປັນພື້ນທີ່ໃຈກາງຄວາມໝັ້ນຄົງທາງເສດຖະກິດ ແລະ ການທ່ອງທ່ຽວຂອງກຳປູເຈຍ ນັ້ນຄືຈັງຫວັດເສມາລາດ ປັດຈຸບັນງຽບເຫງົາ, ບັນຍາກາດຫົດຫູ່ ສວນທາງກັບຂໍ້ມູນຂອງລັດຖະບານ ຮຸນ ມາເນັດ ນາຍົກລັດຖະມົນຕີອອກມາເຄລມວ່າ ພາກການບິນ ແລະ ການເຊື່ອມຕໍ່ລະຫວ່າງປະເທດດຳເນີນໄປດ້ວຍດີ. ຕົວເລກຜູ້ໂດຍສານທາງອາກາດ ແລະ ນັກທ່ອງທ່ຽວທີ່ແທ້ຈິງ ທີ່ເດີນທາງມາຍັງເມືອງແຫ່ງນີ້ກັບລົດລົງຢ່າງຕໍ່ເນື່ອງ ແລະ ຮຸນແຮງ. ໃນສ່ວນຂອງໂຮງແຮມທີ່ພັກຍັງຄົງປິດໃຫ້ບໍລິການ, ເປັນເຫດໃຫ້ຜູ້ປະກອບການດ້ານການທ່ອງທ່ຽວ, ຕົວແທນທ່ອງທ່ຽວ ແລະ ເຈົ້າໜ້າທີ່ກວ່າ 200 ຄົນ ຕ່າງລວມຕົວກັນເພື່ອຫາລືວິທີຝ່າວິກິດການທ່ອງທ່ຽວຊົບເຊົານີ້ໄປໄດ້ຢ່າງໃດ. ເພາະໃນຊ່ວງ 4 ເດືອນແລກຂອງປີ 2569 ຈັງຫວັດເສມາລາດ ຍອດນັກທ່ອງທ່ຽວກຳປູເຈຍລົດລົງ 38 ເປີເຊັນ, ຂະນະທີ່ນັກທ່ອງທ່ຽວຊາວຕ່າງຊາດລົດລົງ 32 ເປີເຊັນ. ດ້ານຜູ້ປະກອບການການທ່ອງທ່ຽວສາລະພາບວ່າ ຈັງຫວັດເສມາລາດໄມ່ສາມາດເພິ່ງພານະຄອນວັດພຽງແຫ່ງດຽວໄດ້ອີກຕໍ່ໄປ, ທຳໃຫ້ໂຮງແຮມ, ຮ້ານອາຫານ ແລະ ບໍລິສັດທ່ອງທ່ຽວຫຼາຍແຫ່ງຕ້ອງປິດຕົວລົງ. ฉลองครบรอบ 5 ปี ท็อปนิว เพื่อตอบแทนน้ำใจแฟนข่าว เชิญทุกท่านนะคะมาร่วมเป็นท็อปแฟน ท็อปเมมเบอร์ เพื่อสนับสนุนให้เราได้นำเสนอความจริงสู่สังคมต่อไปค่ะ สมัครสมาชิกท็อปแฟน ท็อปเมมเบอร์ เพียงปีละ 5,000 บาท รับกระเป๋าเดินทางและเมมเบอร์การ์ด พร้อมรับสิทธิประโยชน์ระดับท็อปตลอดปี 2569 ส่วนลด 20% สินค้าท็อปนิวส์ ส่วนลด 10% ทัวร์กับท็อปนิวส์ ลุ้นจับรางวัล 6 ครั้งต่อปี ลุ้นรับทองคำแท่ง 128 รางวัล และวอเชอร์ทัวร์ 120 รางวัล รวมมูลค่ากว่า 5 ล้านบาท สอบถามข้อมูลโทร 02 481 5677 หรือ LINE @TopShopping มาร่วมสนับสนุนท็อปนิวส์นำเสนอความจริงได้แล้ววันนี้ เพียงกดปุ่ม Super Thanks แล้วเลือกจำนวนเงินตามที่ต้องการได้เลยครับ ขอบคุณครับ